ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ، ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܐܘܢܐ ܕܚܡܘܪܒܝ ܟܕ ܒܗܘܝܐ ܝܠܗ ܠܘܡܕܐ ܬܪܝܢܐ ܕܠܫܢܐ ܐܬܘܪܝܐ ܕܡܠܦܢܐ ܡܪܝ ܢܪܣܝ. ܗܘܝܡܘܢ ܥܡܢ ܩܕ ܚܙܚ ܚܕ ܣܗܡܐ ܡܢ ܕܐܗܐ ܠܘܡܕܐ. ܡܘܪܝܙ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܠܠܘܡܕܐ ܬܪܝܢܐ ܕܠܫܢܐ ܐܬܘܪܝܐ ܕܡܠܦܢܐ ܡܪܝ ܢܪܣܝ، ܘܐܗܐ ܥܠ ܐܘܢܐ ܕܚܡܘܪܒܝ ܕܝܠܗ ܬܒܥܬܐ ܠܩܢܛܪܘܢ، ܘܠܡܬܚܐ ܕܬܪܝ ܝܘܡܢ̈ܐ ܒܗܕܪܬܐ ܕܐܟܕܝܡܝ̈ܐ ܘܒܨܘܝ̈ܐ ܘܝܨܝܦ̈ܐ ܒܠܫܢܐ ܘܬܫܥܝܬܐ ܡܢ ܦܪ̈ܝܫܐ ܕܒܝܬ ܨܘܒ̈ܐ ܥܝܪ̈ܩܝܐ، ܘܟܕܝܪ̈ܐ ܕܒܝܬ ܨܘܒ̈ܐ ܕܒܓܕܕ ܘܡܘܨܠ ܘܩܕܣܝܐ ܘܨܠܚ ܐܠܕܝܢ ܘܕܗܘܟ ܘܙܟܘ، ܘܗܪ ܗܕܟ ܒܨܘܝ̈ܐ ܡܢ ܒܝܬ ܨܘܒܐ ܕܡܪܕܝܢ ܬܘܪܟܝܬܐ، ܘܡܢ ܕܫܬܐ ܕܢܝܢܘܐ ܘܐܪܒܝܠ ܘܕܗܘܟ. ܟܕ ܐܗܐ ܠܘܡܕܐ ܝܗܘܐ ܚܒܝܫܐ ܠܡܢܝܢܐ ܡܢ ܐܡܘܪ̈ܝܐ ܒܘܬ ܦܪ̈ܝܫܐ ܕܡܠܘܐ̈ܐ، ܘܒܗܕܪܬܐ ܕܡܫܬܐܠܢ̈ܐ ܕܫܘܠܛܢ̈ܐ ܘܓܒ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ، ܘܗܪ ܗܕܟ ܟܢܫܐ ܡܢ ܟܠܗ ܫܘܦܢ̈ܐ. ܐܪܚܢ ܡܝܩܪ̈ܐ، ܕܠܐ ܡܕܟܪܬܐ ܕܫܡܢ̈ܐ ܘܟܘܢܝ̈ܐ، ܟܠܘܟܘܢ ܝܬܘܢ ܪܒܐ ܐܪ̈ܚܐ ܘܪܒܐ ܝܬܘܢ ܡܝܩܪ̈ܐ، ܟܠܘܟܘܢ ܪܒܐ ܒܫܝܢܐ ܐܬܐ ܠܘܟܘܢ. ܗܕܡ̈ܐ ܘܡܫܬܐܠܢ̈ܐ ܕܫܘܬܐܣ̈ܐ ܐܘܡܬܢܝ̈ܐ، ܓܒ̈ܐ ܣܝܣܝ̈ܐ، ܐܪ̈ܚܢ ܡܝܩܪ̈ܐ، ܪܒܝܢ̈ܐ ܘܪܒܝܬ̈ܐ، ܡܠܦܢ̈ܐ ܕܝܢܐ ܐܬܝ ܡܢ ܗܘܦܪܟܝ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܒܓܕܕ، ܡܢ ܡܘܨܠ، ܡܢ ܐܢܒܪ، ܡܢ ܟܪܟܘܟ، ܡܢ ܙܟܘ، ܡܢ ܕܫܬܐ ܕܢܝܢܘܐ، ܡܢ ܐܪܒܝܠ، ܟܠܘܟܘܢ ܪܒܐ ܒܫܝܢܐ ܐܬܐ ܠܘܟܘܢ، ܘܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܗܘܦܪܟܝܢ ܥܙܝܙܬܐ ܕܗܘ. ܥܠܬܐ ܕܚܕܘܬܐ ܝܠܗ ܩܐ ܕܝܢ ܐܕܝܘܡ ܝܘܡܐ ܒܟܦܫܐ ܝܘܚ ܠܐܟܐ ܩܐ ܦܬܚܬܐ ܕܠܘܡܕܐ ܬܪܝܢܐ ܕܠܫܢܐ ܐܫܘܪܝܐ، ܗܘ ܕܝܠܗ ܬܚܘܬ ܫܡܐ ܠܘܡܕܐ ܕܡܪܝ ܢܪܣܝ. ܚܕܘܬܐ ܪܒܐ ܓܘܪܬܐ ܝܠܗ ܒܘܬ ܡܓܕ ܒܚܙܝܐ ܝܘܚ ܗܕܟܐ ܟܢܫܐ ܡܝܩܪܐ، ܗܕܟܐ ܡܠܦܢ̈ܐ ܡܝܩܪ̈ܐ، أساتذة جامعيين، أكاديميين، ܟܠܝܗܝ ܕܝܢܐ ܡܚܘܒܐ ܠܐܗܐ ܠܫܢܐ ܕܝܢܐ ܡܫܘܬܦܐ ܥܡܢ ܩܐ ܡܪܝܙܬܐ ܕܐܗܐ ܠܘܡܕܐ. ܒܘܬ ܡܓܕ ܝܠܗ ܚܕܐ ܘܠܝܬܐ ܪܒܐ ܓܘܪܬܐ ܕܪܝܬܐ ܝܠܗ ܒܩܠܠܐ ܕܟܠܢ ܩܕ ܐܚܢܢ ܒܢܘܢ̈ܐ ܕܐܗܐ ܐܘܡܬܐ ܩܕ ܢܛܪܚ ܠܫܢܢ. ܪܒܐ ܒܚܕܝܐ ܝܘܚ ܒܚܙܝܐ ܝܘܚ ܗܕܟܐ ܐܟܕܝܡܝ̈ܐ ܡܢ ܐܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܒܚܙܝܐ ܝܘܚ ܡܢ ܡܨܪ ܡܫܘܬܦܐ ܝܠܗ ܥܡܢ، ܡܢ ܬܘܪܟܝܐ ܡܫܘܬܦܐ ܝܠܗ ܥܡܢ، ܡܢ ܗܘܦܪܟܝ̈ܐ ܦܪ̈ܝܫܐ ܦܪ̈ܝܫܐ، ܒܟܘܢܝ̈ܐ ܦܪ̈ܝܫܐ، ܒܬܘܕܝܬ̈ܐ ܦܪ̈ܝܫܐ ܡܫܘܬܦܐ ܝܠܗ ܥܡܢ ܩܐ ܡܚܝܬܐ ܕܠܫܢܢ. ܦܐ ܕܐܟܝ ܐܚܢܢ ܒܢܘܢ̈ܐ ܕܐܗܐ ܐܘܡܬܐ ܠܐ ܢܛܪܚ ܠܗ ܠܫܢܢ؟ ܠܫܢܐ ܝܠܗ ܗܝܝܘܬܐ، ܝܠܗ ܐܝܬܘܬܢ، ܝܠܗ ܝܪܬܘܬܢ. ܘܕܠܐ ܝܕܥ ܠܗ ܠܫܢܐ ܕܝܗ ܠܐ ܡܨܐ ܩܪܐ ܠܗ ܕܥܒܪ ܕܝܗ ܘܩܐܡ ܕܝܗ، ܘܠܐ ܩܕ ܡܨܐ ܚܡܠ ܠܕܥܬܝܕ ܕܝܗ. ܒܘܬ ܗܕܟܐ ܝܠܗ ܘܠܝܬܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܐܝܟ ܕܝܠܗ ܪܫܝܡܬܐ ܓܘ ܛܘܟܣܐ ܓܘܢܝܐ، ܘܠܝܬܐ ܝܠܗ ܠܩܠܠܢ ܩܕ ܐܚܢܢ ܫܢܬܐܝܬ ܡܪܝܙܚ ܚܕ ܠܘܡܕܐ ܘܦܪܝܫܐܝܬ ܗܘ ܐܣܝܪܐ ܒܠܫܢܐ. ܣܒܒ ܠܫܢܐ ܝܠܗ ܗܝܝܘܬܐ، ܝܠܗ ܝܪܬܘܬܢ، ܓܪܓ ܐܚܢܢ ܢܛܪܚ ܠܗ. ܘܕܐܢܐ ܣܘܝܦ̈ܐ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ ܓܘ ܕܗܝ ܬܟܢܘܠܘܓܝܐ ܕܝܠܗ ܡܛܘܪܐ، ܐܢ ܐܚܢܢ ܒܢܘܢ̈ܐ ܕܐܗܐ ܐܘܡܬܐ، ܐܢ ܠܐ ܚܡܚ ܠܐܝܬܘܬܢ، ܠܐ ܚܡܚ ܠܫܢܢ، ܒܘܬ ܡܓܕ ܒܬ ܬܠܩܚ. ܝܥܢܝ ܒܚܙܝܐ ܝܘܚ ܪܒܐ تسرع ܒܪܝܐ ܝܠܗ ܓܘ ܬܟܢܘܠܘܓܝܐ، ܓܘ ܛܘܪܐ، ܘܒܚܙܝܐ ܝܘܚ ܐܡܘܬ̈ܐ ܐܚܪ̈ܢܐ ܡܘܕܝ ܝܠܗ ܦܠܚܐ، ܡܘܕܝ ܝܠܗ ܒܥܒܕܐ ܩܐ ܐܝܬܘܬܐ ܕܝܗ، ܩܐ ܝܪܬܘܬܐ ܕܝܗ. ܘܐܕܝܘܡ ܝܘܡܐ ܐܚܢܢ ܝܘܚ ܓܘ ܚܕ، ܕܐܟܝ ܕܐܡܪܝ، مفترق الطريق. ܐܢ ܐܚܢܢ ܠܐ ܦܠܚܚ، ܐܢ ܐܚܢܢ ܠܐ ܚܡܚ ܠܐܝܬܘܬܢ، ܠܐ ܚܡܚ ܠܫܢܢ، ܒܘܬ ܡܓܕ لا محالة ܝܘܚ ܒܬܠܩܐ. ܣܒܒ ܒܚܙܝܐ ܝܘܚ ܐܘ ذكاء الاصطناعي ܘܐܝ ܬܟܢܘܠܘܓܝܐ ܡܘܕܝ ܝܠܗ ܒܥܒܕܐ، ܡܘܕܝ ܙܝܦܢܘܬܐ ܝܠܗ ܒܥܒܕܐ ܓܘ ܬܫܥܝܬܐ. ܓܪܓ ܝܠܗ ܘܠܝܬܐ ܠܟܠܢ ܩܕ ܐܚܢܢ ܦܠܚܚ ܘܚܡܚ ܠܗ ܐܝܬܘܬܢ. ܐܕܝܐ ܒܩܪܚ ܡܡܠܠܐ ܕܩܢܛܪܘܢ ܡܪܕܘܬܢܝܐ ܒܦܘܪܣܐ ܕܠܘܡܕܐ ܬܪܝܢܐ ܕܠܫܢܐ، ܗܘ ܕܝܠܗ ܬܚܘܬ ܫܡܐ ܕܠܘܡܕܐ ܕܡܪܝ ܢܪܣܝ. أيها السيدات والسادة الأفاضل، الأساتذة الأجلاء، الأكاديميون والباحثون الموقرون، ضيوفنا الكرام، محبي لغتنا وثقافتنا الآشورية العريقة، تحية تليق بمقامكم الرفيع وتاريخكم الحافل بالعطاء والمعرفة. باسم الهيئة الإدارية للمركز الثقافي الآشوري في دهوك، وبمشاعر يملأها الفخر والاعتزاز القومي، نرحب بكم أجمل ترحيب في رحاب مركزكم وفي قاعة حمورابي، التي تشهد اليوم انطلاق أعمال مؤتمر مار نرسي للغة الآشورية في دورتها الحالية للفترة من 3 إلى 4 تموز 2026. يسعدنا ويشرفنا هذا الحضور النخبوي المتميز لنخبة كبيرة من الباحثين والأكاديميين والمهتمين الذين تجشموا عناء السفر ليشاركونا هذا المحفل، ونخص بالذكر الأساتذة الأفاضل القادمين من مختلف الجامعات العراقية العريقة، بغداد والموصل والقادسية وصلاح الدين ودهوك وزاخو، وضيفنا العزيز من تركيا، إلى جانب زملائهم الأعزاء الذين شرفونا من خارج القطر ومن مختلف مدن وبلدات محافظاتنا العزيزة دهوك وسهل نينوى وأربيل، ليغنوا المؤتمر ببحوثهم ورؤاهم القيمة. إن حضوركم الكريم من مختلف المناطق يعكس عمق الانتماء للغة الآشورية، ويؤكد أنها رغم تحديات الزمن ما تزال حاضرة في صميم الاهتمام العلمي والفكري، كما أن اجتماع هذه الصفوة المتميزة يمنح مؤتمرنا بعدًا علميًا رصينًا، ويجعل منه منصة حقيقية للحوار المعرفي والتجديد الثقافي. أيها الحضور الكريم، إن هذا المؤتمر ليس مجرد فعالية علمية عابرة، بل هو رسالة وجود وتجسيد حي لإيماننا العميق بأن اللغة هي جوهر الهوية وأساس بقاء الأمم. وكما قال الفيلسوف الألماني مارتن هايدغر: اللغة هي بيت الوجود، وفي مسكنها يقطن الإنسان. كما أشار لودفيك إلى أن حدود لغتي هي حدود عالمي، هو قول يلخص بعمق العلاقة العضوية بين اللغة واتساع الوعي الإنساني. ومن هذا المنطلق فإننا ننظر إلى لغتنا الآشورية لا بوصفها إرثًا ماضويًا فحسب، بل ككائن حي نابض يحمل ذاكرتنا الجماعية ويصوغ وعينا ويرسم ملامح مستقبلنا. لذلك حرصت إدارة المركز الثقافي الآشوري على تنظيم هذا المؤتمر ليكون تقليدًا سنويًا راسخًا، نابعًا من صلب أهداف المركز الذي يضع الهوية والثقافة في مقدمة أولوياته، ويعزز قدرة المركز على احتضان الفعاليات العلمية الكبرى وفتح آفاق أوسع أمام الباحثين والمبدعين. وينطلق هذا الإصرار من إيماننا المشترك بالأهمية القصوى والمصيرية للحفاظ على هويتنا القومية التي تشكل اللغة عمودها الفقري، ولتطوير لغتنا العريقة وضمان مواكبتها للعصر، وإعادة إحياء تراث شعبنا عبر النبش في أوراق الماضي واستنطاق التاريخ ليكون منارة للمستقبل، تصديقًا لمقولة الفيلسوف الفرنسي فرانسو فولتير: من لا يعرف لغة ماضيه لا يملك مفتاح مستقبله. إن التمسك بلغتنا هو تمسك بوجودنا، لأن الأمة التي تفقد لغتها تفقد روحها، فاللغة ليست مجرد كلمات، بل هي تاريخ حي ووجدان متراكم وتجربة إنسانية ممتدة عبر الأجيال. أيها السيدات والسادات، إن اختيارنا لاسم ܡܠܦܢܐ ܡܪܝ ܢܪܣܝ عنوانًا لهذا المؤتمر لم يكن اختيارًا شكليًا، بل هو استحضار لرمز من أعظم رموز الفكر واللغة، ترك بصمة لا تمحى من تاريخ الكنيسة المشرق وأمتنا الآشورية. لقد كان مار نرسي مدرسة قائمة بذاتها، لاهوتيا عميقا وشاعرا مبدعا ومفكرا مستنيرا وفيلسوفا أضاءت بصيرته عتمة العصور. هو قيثارة الروح ورائد النهضة التعليمية ومنارة اللاهوت، واستطاع خلال ميامره وأناشيده أن يمنح اللغة الآشورية بعدًا روحيا وجماليا خالدا، حتى غدت كلماته جزءًا لا يتجزأ من طقوسنا الدينية والتراث الروحي لشعبنا، والتي لا تزال تتردد أصداؤها في مناسباتنا حتى يومنا هذا. ولم يقتصر عطاؤه على الإبداع الأدبي، بل امتد إلى تأسيس نهضة تعليمية رائدة تجسدت في مدرسة نصيبيين، التي شكلت واحدًا من أعظم المؤسسات العلمية في العصر الوسيط، ومهدت لظهور تقاليد أكاديمية سبقت مفهوم الجامعات الحديثة. لقد استحق عن جدارة ألقابًا خالدة مثل قيثارة الروح ولسان المشرق، ولا يزال تأثيره الفكري حيًا في وجداننا، شاهدًا على أن الفكر الخلاق هو الطريق الأسمى لخلود الأمم. أيها الحضور الكريم، إن اجتماعنا اليوم تحت سقف هذه القاعة هو دليل على أن الأمة التي أنجبت مار نرسي لا تزال ولادة بالعقول والمبدعين، وأن لغتنا الآشورية قادرة على التجدد والتطور بفضل جهودكم العلمية وأبحاثكم الرصينة. وأننا على ثقة تامة بأن هذا المؤتمر سيسهم في إنتاج معرفة علمية رصينة وتوصيات عملية تعزز حضور اللغة الآشورية في مختلف الوسائل والمؤسسات الأكاديمية، وتفتح آفاقا جديدة أمام الباحثين والأجيال القادمة. وفي الختام، نتقدم بخالص الشكر والتقدير لكل من أسهم في إنجاح هذا الحدث العلمي المتميز من باحثين ومنظمين وداعمين، ونرحب بكم مجددا في دهوك، مدينة الثقافة والتآخي. نتمنى لكم ولمؤتمرنا كل النجاح والتوفيق. دمتم ودامت لغتنا وثقافتنا الآشورية منارة للفكر وجسرا يربط الماضي بالمستقبل. ولكم منا كل الشكر والتقدير. ܒܣܝܡܐ ܪܒܐ ܪܒܝ ܘܝܠܝܡ ܩܐ ܕܐܗܐ ܡܡܠܠܐ ܛܝܡܢܐ. ܗܕܝܐ ܒܬ ܗܘܚ ܥܡ ܬܘܬܒܐ ܩܕܡܝܬܐ ܕܠܘܡܕܐ ܬܪܝܢܐ ܕܠܫܢܐ ܐܬܘܪܝܐ ܕܡܠܦܢܐ ܡܪܝ ܢܪܣܝ، ܒܗܘܐ ܒܡܕܒܪܢܘܬܐ ܕܡܝܩܪܬܐ ܚܢܢ ܥܘܝܫܐ، ܐܝܢ ܒܬ ܦܩܕܐ ܘܩܪܝܐ ܠܐܪܚܐ. ܦܩܘܕ ܪܒܝ. أهلا وسهلا بكم جميعا، أساتذتنا الكرام القادمين من محافظات مختلفة ومن جامعات مختلفة. أهلا وسهلا بكم مرة أخرى. طبعا الجلسة الأولى نفتتحها بمشاركة، راح يعني نستضيف فيها أربع أساتذة. الأستاذ وليام تيادور إرميا، الأب الدكتور أبرم فيليبوس داود، الدكتورة جيار صديق رمضان، والدكتورة إطلال سالم حنا. تفضل. مرة ثانية أهلا وسهلا بكم جميعا. البحث هو معنون بعنوان قثارة الروح ورائد النهضة التعليمية ومنارة اللاهوت في كنيسة المشرق. أستاذ وليام، بس أحب أنبه عن الوقت، يعني كل باحث عنده 15 دقيقة فقط. ܡܪܝ ܢܪܣܝ ܝܗܘܐ ܚܕ ܡܢ ܣܬܘܢ̈ܐ ܕܥܕܬܐ ܕܡܕܢܚܐ. ܝܗܘܐ ܚܕ ܡܢ ܡܠܦܢ̈ܐ ܟܫܝܪ̈ܐ، ܡܢ ܡܠܦܢ̈ܐ ܓܢܒܪ̈ܐ ܕܥܕܬܐ ܕܝܢ ܘܕܐܘܡܬܐ ܕܝܢ. ܒܬ ܡܓܕ ܝܠܗ ܚܕ ܡܠܦܢܐ ܪܒܐ ܡܗܝܪܐ، ܐܝܬ ܠܗ ܚܕ ܡܥܒܕܢܘܬܐ ܪܒܐ ܓܘܪܬܐ ܠܚܡܝܬܐ ܕܠܫܢܐ. ܐܝܬ ܠܗ ܩܘܪܒܐ 300 ܗܠ 360، 380 ܡܡܪ̈ܐ ܘܣܘܓܝܬ̈ܐ ܕܝܠܗ ܟܬܝܒܐ ܠܗ. ܝܥܢܝ ܠܝܬ ܠܢ ܚܕ ܦܘܪܣܐ ܥܕܬܢܝܬܐ ܕܠܝܬ ܠܗ ܚܕ ܓܪܐ ܓܘܗ ܡܪܝ ܢܪܣܝ. ܝܥܢܝ ܡܢ ܥܡܕܐ، ܡܢ ܩܘܪܒܢܐ ܩܕܝܫܐ، ܡܢ ܐܚܩܐ ܡܢ ܫܘܦܢܐ، ܡܢ ܕܥܢܝܕ̈ܐ، ܡܢ ܨܠܘܬܐ ܕܩܕܡܬܐ، ܕܪܡܫܐ، ܕܨܦܪܐ، ܦܪܣܬܐ ܬܘܕܝܬܢܝܐ، ܥܐܕܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܠܐ ܐܝܬ ܠܗ ܚܕ ܒܨܡܐ ܡܪܝ ܢܪܣܝ ܓܘ ܕܝܗ. ܪܒܐ ܣܘܓܝܬ̈ܐ ܣܘܕܢ̈ܐ ܟܬܝܒܐ ܝܠܗ، ܪܒܐ ܡܡܪ̈ܐ ܟܬܝܒܐ ܝܠܗ، ܗܘܝܐ ܝܠܗ ܚܕ ܡܗܪ ܡܢ ܙܥܘܪܘܬܐ ܕܝܗ، ܐܠܗܐ ܝܗܒܠܗ ܚܕ ܡܘܗܒܬܐ ܪܒܐ ܓܘܪܬܐ، ܝܗܘܐ ܚܕ ܝܠܘܦܐ ܪܒܐ ܟܫܝܪܐ. ܪܒܐ، ܘܚܪܬܐ ܚܫ ܠܗ، ܐܝܡܢ ܕܚܫ ܠܗ ܠܡܕܪܫܬܐ ܕܐܘܪܗܝ، ܗܘܐ ܠܗ ܚܕ ܡܢ ܕܐܢܐ ܝܠܘܦ̈ܐ ܪܒܐ، ܪܒܐ ܕܐܟܝ ܕܐܡܪܚ ܠܗ شطار، ܪܒܐ، ܪܒܐ ܡܗܝܪܐ، ܪܒܐ ܗܘܐ ܠܗ مبدع ܓܘ ܩܪܝܢܐ ܕܝܗ. ܚܪܬܐ ܗܪ ܒܕܘ ܡܬܚܐ ܐܝܡܢ ܕܦܪܩ ܠܗ ܩܪܝܢܐ ܕܝܗ ܓܘ ܡܕܪܫܬܐ ܕܐܘܪܗܝ، ܗܘܐ ܠܗ ܡܠܦܢܐ ܪܒܐ ܬܡܐ. ܘܫܩܝܠܐ ܠܗ ܡܫܬܐܠܢܘܬܐ ܩܐ ܡܬܚܐ ܕ20 ܫܢ̈ܐ. ܒܘܬ ܗܕܟܐ ܚܫܚܬܐ ܝܠܗ ܩܕ ܗܕܟܐ ܠܘܡܕܐ ܡܬܒ ܒܫܡܐ ܕܝܗ، ܟܬܒܝܬ̈ܐ ܗܘܝ ܒܫܡܐ ܕܡܪܝ ܢܪܣܝ، ܡܢ ܣܒܒ ܝܠܗ ܚܕ ܦܪܨܘܦܐ ܪܒܐ ܡܝܩܪܐ ܘܪܒܐ ܚܡܝܢܐ ܘܢܛܪܢܐ ܕܠܫܢܐ ܕܝܢ. ܗܠܒܬ ܡܪܝ ܢܪܣܝ ܝܠܗ ܒܪܝܐ ܓܘ ܫܢܬܐ 399 ܓܘ ܩܪܝܬܐ ܕܥܝܢ ܕܘܠܒܐ. ܥܝܢ ܕܘܠܒܐ ܟܠܢ ܝܕܥܚ ܝܠܗ ܗܪ ܐܝܕܐ، ܐܕܝܐ ܝܠܗ ܬܒܥܢܬܐ ܠܗܘܦܪܟܝܐ ܕܕܗܘܟ، ܝܠܗ ܐܟܐ ܓܘ ܐܠܘܟܐ، ܐܝܡܢ ܕܐܬܝ ܒܨܠܝܐ ܠܡܘܨܠ، ܠܐ ܝܡܝܢܐ ܝܠܗ ܡܬܐ ܕܕܘܠܒܐ ܬܡܐ. ܐܘ ܗܫ ܡܢ ܙܥܘܪܘܬܐ ܕܝܗ ܦܝܫܐ ܝܠܗ ܝܬܘܡܐ، ܝܥܢܝ ܒܒܗ ܘܝܡܗ ܕܝܗ ܡܝܬ ܗܘܐ ܠܗ، ܝܥܢܝ ܥܠܬܐ ܠܐ ܝܘܚ ܡܚܙܘܪܐ، ܝܥܢܝ ܪܒܐ ܡܨܕܪ ܒܚܙܝܐ ܠܐ ܝܠܗ ܟܬܒܐ ܡܘܕܝ ܗܘܐ ܥܠܬܐ ܕܝܠܗ ܡܝܬܐ. ܝܥܢܝ المهم ܐܘ ܗܫ ܡܢ ܙܥܘܪܘܬܐ ܕܝܗ ܡܝܬܐ ܝܠܗ. ܚܪܬܐ ܚܝܫܐ ܝܠܗ ܠܕܝܪܐ ܕܟܦܪ ܡܪܝ، ܟܣ ܡܡܐ ܕܝܗ ܥܡܢܘܐܝܠ، ܐܘ ܠܒܝܬ ܠܡܪܐ. ܐܘ ܡܘܩܪܒ ܠܗ ܩܐ ܚܕ ܡܬܚܐ، ܚܪܬܐ ܡܫܘܕܪܐ ܠܗ ܠܡܕܪܫܬܐ ܕܐܘܪܗܝ، ܚܝܫܐ ܝܠܗ ܦܝܫܐ ܝܠܗ ܩܐ 10 ܫܢ̈ܐ ܓܘ ܐܘܪܗܝ، ܘܬܡܐ ܩܪܝܐ ܝܠܗ ܘܝܠܝܦܐ ܝܠܗ ܘܫܩܝܠܐ ܝܠܗ ܪܒܐ ܝܘܠܦܢܐ ܡܢ ܕܐܢܝ ܡܠܦܢ̈ܐ ܡܗܝܪ̈ܐ، ܡܠܦܢ̈ܐ ܓܢܒܪ̈ܐ ܕܝܗܘܐ ܓܘ ܡܕܪܫܬܐ ܕܐܘܪܗܝ، ܘܚܪܬܐ ܕܝܪܐ ܠܚܕ ܓܗܐ ܚܕܬܐ ܒܬܪ ܕܝܠܗ ܡܡܐ ܕܝܗ ܥܡܢܘܐܝܠ ܒܢܝܚܐ، ܒܫܩܠܐ ܝܠܗ ܡܫܬܐܠܢܘܬܐ ܕܕܝܪܐ ܕܟܦܪ ܡܪܝ. ܐܘ ܦܝܫܐ ܩܐ ܚܫܒܢ ܐܝܟ ܒܚܨܘܝܐ ܕܝܠܗ ܡܚܙܘܝܐ ܩܐ ܚܕ ܡܬܚܐ ܟܪܝܐ. ܝܥܢܝ ܠܐ ܒܣ ܕܘܕܐ ܡܢ ܚܕ ܫܢܬܐ. ܚܪܬܐ ܚܕ ܓܗܐ ܚܕܬܐ ܒܫܩܠܐ ܓܢܗ ܘܒܪܚܫܐ ܝܠܗ ܠܡܕܪܫܬܐ ܕܐܘܪܗܝ ܘܬܡܐ ܦܝܫܐ ܝܠܗ ܡܠܦܢܐ ܘܒܫܩܠܐ ܝܠܗ ܚܪܬܐ ܡܫܬܐܠܢܘܬܐ ܥܡ ܐܦܣܩܘܦܐ ܗܝܒܝܐ ܐܘ ܕܝܗܘܐ ܒܥܕܢܐ ܕܝܗ ܪܫܐ ܕܒܝܬ ܨܘܒܐ، ܒܝܬ ܡܕܪܫܬܐ ܕܐܘܪܗܝ. ܝܥܢܝ ܦܝܫܐ ܝܠܗ ܬܡܐ ܡܠܦܢܐ ܩܐ ܡܬܚܐ ܕ20 ܫܢ̈ܐ. ܘܕܬܪܝ ܡܠܦܢܐ ܩܘܪܐ، ܐܦ ܝܗܘܐ، ܚܪܬܐ ܦܝܫ ܗܘܐ ܠܗ ܐܦܣܩܘܦܐ ܕܐܘܪܗܝ. ܐܦ ܪܒܐ ܝܘܠܦܢܐ ܫܩܝܠܐ ܝܠܗ ܡܪܝ ܢܪܣܝ ܡܢ ܕܝܗ. ܡܪܝ ܐܦܪܝܡ ܪܒܐ. ܐܦܢ ܡܪܝ ܐܦܪܝܡ ܪܒܐ ܝܗܘܐ ܩܕܡ ܡܪܝ ܢܪܣܝ، ܩܘܪܒܐ 30 ܫܢ̈ܐ ܗܠ 40 ܫܢ̈ܐ ܝܗܘܐ ܩܕܡ ܒܪܐ ܗܘܐ ܡܪܝ ܢܪܣܝ. ܐܝܢܐ ܡܥܒܕܢܘܬܐ ܕܡܪܝ ܐܦܪܝܡ ܪܒܐ، ܝܘܠܦܢܐ ܕܡܪܝ ܐܦܪܝܡ ܪܒܐ، ܫܒܝܠܐ ܕܟܬܒܬܐ ܕܡܪܝ ܐܦܪܝܡ ܪܒܐ، ܡܥܒܕܢܘܬܐ ܕܝܗ، تأثيرات ܕܝܗ ܓܘ ܦܬܝܬܐ، ܡܪܝ ܢܪܣܝ ܪܒܐ ܗܘܝܐ ܡܥܒܕܢܐ، ܪܒܐ ܝܘܬܪܢܐ ܫܩܝܠܐ ܡܢ ܝܘܠܦܢܐ ܕܡܪܝ ܐܦܪܝܡ ܪܒܐ. ܐܦܢ ܕܐܟܝ ܕܐܡܪܝ ܝܗܘܐ، ܡܪܝ ܐܦܪܝܡ ܪܒܐ ܡܝܬܐ ܝܠܗ، ܘܚܪܬܐ ܒܬܪ ܟܡܐ ܫܢ̈ܐ ܝܠܗ ܒܪܝܐ ܡܪܝ ܢܪܣܝ. ܐܝܢܐ ܫܩܝܠܐ ܡܢ ܟܬܒ̈ܐ ܕܝܗ، ܡܢ ܝܘܠܦܢܐ ܕܝܗ ܪܒܐ ܝܘܬܪܢܐ ܫܩܝܠܐ. ܘܡܢܕܪܫ ܫܩܝܠܐ ܝܘܠܦܢܐ ܡܢ ܡܠܦܢܐ ܬܝܘܕܘܪ ܐܠܡܨܝܨܝ. ܐܘܐ ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ ܪܒܐ ܓܘܪܬܐ ܡܢܕܪܫ ܓܘ ܥܕܬܐ ܕܡܕܢܚܐ، ܐܢܐ ܐܝܬܠܢ ܐܢܐ ܬܠܬܐ ܡܠܦܢ̈ܐ، ܕܝܘܕܘܪܘܣ ܘܬܝܐܕܘܪܘܣ ܘܢܣܛܘܪܝܣ، ܐܢܐ ܝܠܗ ܩܪܝ ܠܗ ܓܘ ܥܕܬܢ ܚܙܚ ܠܗ ܩܪܝ ܠܗ ܡܠܦܢ̈ܐ ܝܘܢܝ̈ܐ ܦܓܠܬܐ. ܐܝܢܐ ܐܢܐ ܠܐ ܝܗܘܘ ܡܠܦܢ̈ܐ ܝܘܢܝ̈ܐ. ܐܦܢ ܗܪ ܝܗܘܐ ܡܠܦܢ̈ܐ ܕܝܢ، ܝܗܘܐ ܐܬܘܪ̈ܝܐ ܕܝܢ. ܒܣ ܐܢܐ ܐܝܬ ܗܘܐ ܠܗ، ܝܗܘܐ ܡܗܝܪܐ ܒܬܪܓܡܬܐ ܕܠܫܢܐ ܐܬܘܪܝܐ ܠܠܫܢܐ ܐܚܪܢܐ، ܒܝܙܢܛܝܐ، ܓܪܝܟܝܐ، ܫܘܦܢ̈ܐ ܐܚܪ̈ܢܐ، ܒܬ ܗܕܟ ܩܪܝ ܗܘܐ ܠܗ ܡܠܦܢ̈ܐ ܝܘܢܝ̈ܐ. ܐܝܢܐ ܐܢܝ ܒܓܢܗ ܗܪ ܝܠܗ ܡܠܦܢ̈ܐ ܕܝܢ. ܘܐܝܬܠܢ ܚܕܟܡܐ ܚܡܫܐ ܡܠܦܢ̈ܐ ܐܚܪ̈ܢܐ، ܚܕ ܡܢܝܗܝ ܝܠܗ ܡܪܝ ܐܦܪܝܡ ܪܒܐ ܘܡܪܝ ܢܪܣܝ، ܡܪܝ ܝܘܠܝܢܐ، ܡܪܝ ܐܒܪܗܡ، ܘܐܢܐ ܝܗܘܐ ܡܠܦܢ̈ܐ ܣܘܪܝܝܐ. ܐܝܢܐ ܐܦ ܐܢܝ ܒܬ ܡܓܕ، ܝܥܢܝ، ܐܝܟ ܕܝܘܚ ܒܐܡܪܐ، ܝܥܢܝ، ܐܘܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܝܐ ܥܠܬܐ، ܐܝ ܫܡܐ ܐܬܘܪܝܐ ܘܣܘܪܝܝܐ ܘܐܫܘܪܝܐ ܝܠܗ ܒܚܠܩܐ ܚܕ ܡܫܟܠܐ ܩܐ ܕܝܢ. ܐܝܢܐ ܗܪ ܐܢܝ ܝܗܘܐ ܒܢܘܢ̈ܐ ܕܥܕܬܐ ܕܡܕܢܚܐ، ܝܗܘܐ ܒܢܘܢ̈ܐ ܕܐܝ ܦܢܝܬܐ ܕܐܘܐ ܐܬܪܐ. ܘܐܚܪܢܐ ܡܢܕܪܫ ܐܡܪܢ ܝܗܘܐ ܬܝܘܕܘܪܘܣ ܐܛܪܣܘܣܝ. ܐܦ ܗܘ ܝܠܗ ܪܒܐ ܟܪܒܝ ܝܘܠܦܢܐ ܕܡܪܝ ܢܪܣܝ. ܕܗܕܝ ܫܝ ܬܢܝܐ ܠܝ، ܡܪܝ ܐܦܪܝܡ، ܝܥܢܝ ܒܗܠܬܐ ܡܪܝ ܢܪܣܝ، ܗܘܝܐ ܠܗ ܚܕ ܡܬܚܐ ܟܪܝܐ ܓܘ ܕܝܪܐ ܕܟܦܪ ܡܪܝ، ܒܬܪ ܕܡܢܚܐ ܡܡܕܝ ܒܫܩܠܐ ܠܗ ܒܫܬܢܘܬܐ ܚܫܬܐ ܘܚܪܬܐ ܒܪܚܫܐ ܝܠܗ ܠܡܕܪܫܬܐ ܕܐܘܪܗܝ، ܘܬܡܐ ܒܩܝܡܐ ܝܠܗ ܩܐ ܡܝܠܕܐ ܕܡܪܝ ܗܝܒܝ، ܘܦܝܫܐ ܝܠܗ ܩܐ ܚܕ ܡܬܚܐ ܡܠܦܢܐ ܬܡܐ، ܘܚܪܬܐ ܒܬܪ ܕܝܠܗ ܗܝܒܝ ܒܢܝܚܐ ܗܘ ܒܫܩܠܐ ܠܗ ܒܫܬܢܘܬܐ ܘܦܝܫܐ ܝܠܗ ܪܫܐ ܕܡܕܪܫܬܐ ܕܐܘܪܗܝ. ܐܝܢܐ ܚܕܟܡܐ ܥܠܬ̈ܐ، ܐܝܐ ܐܦ ܗܘ ܡܪܐ ܗܪ ܐܝܓܗ ܒܥܕܢܐ ܕܝܗ ܐܝܬ ܗܘܐ. ܦܘܠܚܐ ܕܐܝܡܢ ܕܒܪܐ ܠܗ ܓܘ ܥܕܬܘܬܐ ܕܝܢ، ܓܘ ܥܕܬܐ ܕܡܕܢܚܐ ܘܥܕܬܐ ܩܘܦܛܝܐ ܘܥܕܬܐ ܕܩܬܘܠܝܩܝܐ، ܓܘ ܗܢܐ ܥܕܬܐ ܒܝܙܢܛܝܢܝܬܐ، ܩܡ ܥܒܕܝ ܠܗ ܡܪܝ ܢܪܣܝ، ܩܡ ܥܒܕܝ ܠܗ اتهام. ܡܢ ܣܒܒ ܐܘܐ ܗܘܐ ܠܗ ܡܥܒܕܢܐ، ܗܘܐ ܠܗ ܒܓܘܓܐ ܠܫܒܝܠܐ ܕܡܪܝ ܢܣܛܘܪܝܣ. ܩܡ ܥܒܕܝ ܠܗ اتهام ܒܗܪܛܩܐ. ܘܚܪܬܐ ܩܡ ܗܬܐ ܦܪܝܣ ܠܗ ܦܘܩܕܢܐ ܩܕ ܦܐܫ ܩܛܝܠܐ ܡܪܝ ܢܪܣܝ. ܚܕ ܡܢ ܚܒܪ̈ܢܐ ܕܝܝ ܫܡܥ ܠܗ ܗܡܙܡܬܐ ܡܛܐ ܠܗ ܠܕܝܝ، ܩܡ ܦܩܕ ܠܗ ܐܡܪ ܠܗ ܕܝ ܐܬܝ ܓܪܓ ܥܪܩܬ ܡܐܟܐ ܣܒܒ ܦܠܝܛܐ ܠܗ ܦܘܩܕܢܐ ܒܝܘ ܩܛܠܝ ܠܗ. ܚܪܬܐ ܒܫܩܠܐ ܝܠܗ ܡܨܝܐ ܝܠܗ ܟܠ ܐܢܝ ܟܬܝܒ̈ܬܐ ܕܝܠܗ ܟܬܝܒܐ ܠܗ، ܘܒܫܩܠܐ ܝܠܗ ܒܥܪܩܐ ܒܐܬܝܐ ܝܠܗ ܦܠܛܐ ܝܠܗ ܡܢ ܬܚܘܡܐ ܕإمبراطورية البيزنطية، ܡܢ ܣܒܒ ܥܕܢܐ ܕܝܗ ܝܗܘܐ ܡܕܝܢܬܐ ܕܢܨܝܒܝܢ ܝܗܘܐ حدود الفاصلة بين الإمبراطورية البيزنطية والإمبراطورية الساسانية. ܦܐ ܒܐܬܝܐ ܝܠܗ ܒܥܒܪܐ ܝܠܗ ܓܘ حدود الإمبراطورية الساسانية، ܒܟܠܝܐ ܝܠܗ ܚܕܟܡܐ ܚܕ ܡܕܝܢܬܐ، ܚܕ ܡܬܐ، ܚܕܪ̈ܘܢܐ ܕܢܨܝܒܝܢ. ܬܡܐ ܦܝܫܐ ܝܠܗ ܩܐ ܚܕ ܡܬܚܐ ܘܚܪܬܐ ܚܒܪܐ ܡܛܝܐ ܝܠܗ ܠܒܪܨܘܡܐ، ܐܦ ܒܪܨܘܡܐ ܝܗܘܐ ܬܠܡܝܕܐ، ܝܗܘܐ ܡܢ ܕܡܪܝ ܢܪܣܝ ܓܘ ܡܕܪܫܬܐ ܕܐܘܪܗܝ. ܬܡܐ ܝܗܘܐ ܚܒܪ̈ܢܐ، ܚܪܬܐ ܒܐܬܝܐ ܝܠܗ ܠܢܨܝܒܝܢ ܡܪܝ ܒܪܨܘܡܐ، ܬܡܐ ܦܝܫܐ ܝܠܗ ܐܦܣܩܘܦܐ، ܘܒܫܡܥܐ ܝܠܗ ܩܕ ܡܪܝ ܢܪܣܝ ܒܐܬܝܐ ܝܠܗ ܬܡܐ ܩܡ ܩܪܐ ܠܗ ܘܐܬܐ ܠܗ ܡܣܘܓܪ ܠܗ ܡܢ ܕܝܗ ܘܥܒܕ ܠܗ ܚܕ ܥܒܝܘܬܐ ܡܢ ܡܪܝ ܢܪܣܝ، ܩܕ ܐܢܝ ܡܫܪܝ ܘܒܢܝ ܠܗ ܡܕܪܫܬܐ ܕܢܨܝܒܝܢ ܘܚܪܬܐ ܕܐܟܝ ܒܚܙܝܐ ܦܝܫܐ ܝܠܗ ܡܫܬܐܠܢܐ ܬܡܐ ܩܐ ܡܬܚܐ ܕܟܡܐ ܫܢ̈ܐ. ܝܥܢܝ ܐܝܟ مدبر، ܐܝܢܐ ܗܘ ܒܛܠܒܐ ܝܠܗ ܡܢ ܒܪܨܘܡܐ، ܐܡܪ ܐܢܐ ܒܫܩܠܢ ܠܗ ܡܫܬܐܠܢܘܬܐ، ܐܢܐ ܒܬ ܗܘܢ ܡܠܦܢܐ، ܒܬ ܗܘܢ ܡܗܝܪܢܐ، ܐܝܢܐ ܠܐ ܐܢܐ ܗܘܢ ܕܐܟܝ ܕܐܡܪܝ ܠܗ ܚܕ ܡܠܦܢܐ ܪܫܝܐ ܓܘ ܕܗܝ ܡܕܝܢܬܐ. ܐܢܐ ܒܬ ܗܘܢ ܡܬܘ ܕܐܟܝ ܕܐܡܪܝ خطوط العريضة، ܝܥܢܝ مشرف، ܐܝܟ رئيس الجامعة. ܘܡܬܘ ܠܗ ܚܕܟܡܐ ܡܢܕܝܢ̈ܐ ܪܒܐ ܒܣܝܡ̈ܐ، ܘܚܪܬܐ ܒܚܙܝܐ ܝܘܚ ܡܕܪܫܬܐ ܕܢܨܝܒܝܢ ܘܬܫܥܝܬܐ ܕܝܗ ܪܒܐ ܝܪܝܟܬܐ ܝܠܗ، ܐܦ ܝܠܗ ܒܘܫ ܦܝܫܐ ܝܠܗ ܒܩܕܡܐ ܠܡܕܪܫܬܐ ܕܐܘܪܗܝ ܒܘܫ ܙܘܕܐ. ܡܢܕܪܫ، ܒܬܪ ܕܝܠܗ ܡܪܝ ܢܪܣܝ ܒܫܩܠܐ ܡܫܬܐܠܢܘܬܐ ܓܘ ܡܕܪܫܬܐ ܕܐܘܪܗܝ ܘܡܕܪܫܬܐ ܕܢܨܝܒܝܢ، ܐܝܬ ܚܕܟܡܐ ܡܠܦܢ̈ܐ ܓܘܪ̈ܐ ܐܝܬ ܠܗܝ ܚܕ ܡܥܒܕܢܘܬܐ ܓܘܪܬܐ ܓܘ ܬܫܥܝܬܐ ܕܥܕܬܢ ܩܕܝܫܬܐ ܕܡܕܢܚܐ ܘܕܐܘܡܬܢ، ܘܒܗܘܝܐ ܝܠܗ ܡܠܦܢ̈ܐ ܘܪܒܐ ܝܘܠܦܢ̈ܐ ܘܝܘܬܪܢܐ ܝܠܗ ܒܫܩܠܐ ܡܢ ܝܘܠܦܢܐ ܕܡܪܝ ܢܪܣܝ. ܚܕ ܡܢܝܗܝ ܝܗܘܐ ܐܠܝܐ ܠܚܝܪܝ، ܘܐܚܪܢܐ ܝܗܘܐ ܢܪܣܝ ܬܪܝܢܐ، ܐܒܪܗܡ ܢܨܝܒܝܢܝܐ ܘܚܢܐ ܢܨܝܒܝܢܝܐ ܘܡܪܝ ܐܘܐ ܪܒܐ. ܡܪܝ ܐܘܐ ܪܒܐ ܐܘܐ ܝܠܗ ܚܕ ܡܢ، ܡܐ ܐܡܪܚ، ܡܢ ܕܐܢܐ ܦܛܪܝܪܟܐ ܒܘܫ ܓܘܪ̈ܐ ܕܝܠܗ ܩܝܡܐ ܓܘ ܥܕܬܐ ܕܡܕܢܚܐ ܝܗܘܐ ܡܪܝ ܐܘܐ، ܐܦܢ ܕܠܐ ܝܗܘܐ ܒܡܬܚܐ ܕܡܪܝ ܢܪܣܝ. ܝܗܘܐ ܒܬܪ ܟܡܐ ܫܢ̈ܐ، ܐܝܢܐ ܪܒܐ ܡܥܒܕܢܘܬܐ، ܪܒܐ تأثير ܗܘܝܐ ܝܠܗ ܡܢ ܡܪܝ ܢܪܣܝ، ܝܘܠܦܢܐ ܕܡܪܝ ܢܪܣܝ، ܣܘܓܝܬ̈ܐ ܘܡܐܡܪ̈ܐ ܘܬܐܘܠܘܓܝܐ ܘلاهوت ܕܝܠܗ ܟܬܝܒܐ ܠܗ ܒܘܬ ܥܕܬܐ، ܝܠܗ ܗܘܝܬܐ تأثير ܠܡܪܝ ܐܘܐ، ܘܦܝܫܐ ܝܠܗ ܚܕ ܦܛܪܝܪܟܐ ܪܒܐ ܓܘܪܐ ܓܘ ܥܕܬܐ ܕܡܕܢܚܐ. ܐܟܐ ܐܝܬܠܗ ܕܐܟܝ ܕܐܡܪܢ ܐܝܬܠܗ ܪܒܐ ܡܐܡܪ̈ܐ، ܐܝܬ ܗܘܐ ܠܗ ܩܘܪܒܐ 360 ܡܐܡܪ̈ܐ ܘܣܘܓܝܬ̈ܐ ܘܥܘܢܝܬ̈ܐ ܕܝܠܗ ܟܬܝܒܐ ܠܗ ܒܘܬ ܛܟܣܐ ܗܢܐ ܕܥܕܬܐ ܕܡܕܢܚܐ. ܐܝܬܠܝ ܣܒܪܐ ܩܕ ܪܒܝ ܚܫܢܐ ܘܚܕ ܡܢܕܝ ܚܠܛܐ ܚܪܬܐ ܡܨܐ ܡܕܪܣ ܠܗ. ܐܝܬܠܢ ܗܢ ܝܥܢܝ ܟܬܝܒܐ ܝܠܗ ܒܘܬ ܪܙܐ، ܟܬܝܒܐ ܝܠܗ ܒܘܬ ܥܡܕܐ، ܟܬܝܒܐ ܝܠܗ ܒܘܬ ܥܢܝܕܐ، ܟܬܝܒܐ ܝܠܗ ܒܘܬ ܨܠܘܬܐ ܕܨܦܪܐ ܘܪܡܫܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܐܟܝ ܕܝܠܗ ܟܬܒܐ ܘܡܚܙܘܝܐ، ܒܣ ܐܚܟܝ ܡܛܝܐ ܝܠܗ ܡܢ ܕܐܢܝ ܣܘܓܝܬ̈ܐ ܘܥܢܝܬ̈ܐ ܕܡܪܝ ܢܪܣܝ ܐܚܟܝ ܟܬܡܢܝ ܝܠܗ ܡܛܝܐ. ܡܢ ܣܒܒ ܝܕܥܚ ܩܕ ܙܒܢܐ ܕܫܢ̈ܐ ܘܫܢ̈ܐ ܥܒܝܪܐ ܝܠܗ ܦܪܡܝܐ ܘܦܪܡܐ ܘܡܩܝܬܐ ܕܐܢܐ ܛܪ̈ܦܐ ܘܟܬܒ̈ܐ ܕܒܢܝ̈ ܐܘܡܬܐ ܕܝܢ ܘܕܥܕܬܐ ܕܝܢ ܪܒܐ ܡܢܗ ܝܠܗ ܬܠܝܩܐ. ܐܝܬܠܗ ܪܒܐ ܟܬܒܝܬ̈ܐ ܡܪܝ ܢܪܣܝ. ܟܬܝܒܐ ܝܠܗ ܒܘܬ ܥܢܝܬ̈ܐ ܕܐܟܝ ܕܐܡܪܢ ܡܕܪܫܬܐ ܕܨܠܘܬܐ ܕܨܦܪܐ ܘܪܡܫܐ، ܘܐܝܬܠܗ ܟܬܝܒܐ ܝܠܗ ܕܐܟܝ ܕܝܠܗ ܡܚܙܘܝܐ ܡܪܝ ܥܒܕܝܫܘܥ ܨܘܒܐ، ܝܠܗ ܡܦܘܫܩܐ ܠܐܢܐ ܣܦܪܐ ܕܐܘܪܝܬܐ، ܐܝܟ ܣܦܪܐ ܕܝܫܘܥ، قضاة، جامعة ܘܣܦܪܐ ܕܐܫܥܝܐ. ܐܦ ܣܦܪܐ ܕܢܒܝ̈ܐ، ܐܢܝ 12 ܐܢܐ ܙܥܘܪ̈ܐ ܝܠܗ ܡܢܝܗܝ ܐܪܡܝܐ ܘܚܙܩܝܐܝܠ ܘܕܢܝܐܝܠ. ܘܐܝܬܠܗ ܚܕ مجلد ܡܚܙܘܝܐ ܝܠܗ ܐܢܐ شعر ܘܡܐܡܪ̈ܐ ܕܝܗ ܝܠܗ، ܕܝܠܗ ܟܬܝܒܐ ܓܘ ܕܝܗ، ܝܠܗ ܦܝܫܐ ܡܟܘܦܫܐ ܚܫܒܢ ܥܒܕܝܫܘܥ ܨܘܒܐ، ܗܕܟܐ ܡܚܙܘܝܐ ܝܠܗ، ܫܡܐ ܕܟܬܒܐ ܕܝܗ ܝܠܗ في فساد الأخلاق. ܡܪܝ ܢܪܣܝ ܐܝܬܠܗ ܚܕܟܡܐ ܡܐܡܪ̈ܐ ܪܒܐ ܒܣܝܡ̈ܐ ܓܘ ܚܝܘܬܐ. ܒܐܡܪܐ ܝܠܗ: العلم نور يقود النفس إلى الله. الإيمان بلا فهم كجسد بلا روح. من لا يطهر قلبه لا يدرك سر الأسرار. ܐܢܝ ܝܢܐ ܚܕܟܡܐ ܡܢ ܡܐܡܪ̈ܐ ܡܫܡܗ̈ܐ ܕܡܪܝ ܢܪܣܝ. ܡܪܝ ܢܪܣܝ ܐܝܬܠܗ ܡܢܕܪܫ، ܐܝܬܠܗ ܚܕܟܡܐ ܟܘܢܝ̈ܐ، ܟܘܢܝ̈ܐ ܪܒܐ ܫܦܝܪ̈ܐ، ܦܝܫܐ ܝܠܗ ܩܪܝܐ ܟܢܪܐ ܕܪܘܚܐ، ܡܠܦܢܐ ܐܘ ܠܫܢܐ ܕܡܕܢܚܐ، باب الديانة المسيحية، شاعر المسيحية، القديس، ولقبه المونوفيزيون. ܐܢܐ ܕܐܟܝ ܐܡܪܚ ܐܚܘܢܘ̈ܬܢ ܩܘܦܛܝܐ، ܥܕܬܐ ܕܐܪܬܘܕܘܟܣܝܬܐ، ܩܡ ܥܒܕܝ ܠܗ متهم ܘܩܡ ܩܪܝ ܠܗ ܟܘܢܝܐ ܕܐܒܪܨ، ܝܥܢܝ ܓܪܒܢܐ. ܡܢ ܣܒܒ ܐܘ ܕܐܟܝ ܕܐܡܪܢ ܝܗܘܐ متأثر ܪܒܐ ܒܝܘܠܦܢܐ ܕܡܪܝ ܢܣܛܘܪܝܣ. ܦܐ ܐܝܟ ܥܕܬܐ ܕܡܕܢܚܐ ܩܡ ܩܒܠܐ ܠܗ ܝܘܠܦܢܐ ܕܡܪܝ ܢܣܛܘܪܝܣ، ܝܗܘܐ ܐܦ ܡܢܝܗܝ ܡܪܝ ܢܪܣܝ ܫܘܬܦܐ ܓܘ ܕܐܢܐ، ܡܘ ܐܡܪܚ ܠܗ، ܠܘܡܕܐ ܝܢ ܡܘܬܒܐ ܕܚܪܬܐ ܕܒܪܐ ܗܘܐ ܠܗ ܐܢܐ ܦܘܠܓܐ ܒܝܢ ܥܕܬܐ ܕܡܕܢܚܐ ܘܫܪܟܐ ܕܥܕܬܘܬ̈ܐ. ܩܡ ܗܕܟ ܩܡ ܩܪܝ ܠܗ، ܩܡ ܥܒܕܝ ܠܗ متهم ܡܪܝ ܢܪܣܝ ܒܓܪܒܢܐ، بالأبرص. أهم الإنجازات ܕܝܗ ܝܠܗ صياغة قوانين التعليم وتأليف الميامر اللاهوتية في كنيسة. ܩܕ ܠܐ ܪܒܝܬܐ ܐܡܪܐ ܝܠܗ ܥܕܢܐ ܕܝܝ ܪܒܐ ܦܪܩܐ ܝܠܗ، ܐܝܢܐ ܒܣ ܕܐܙܠ ܠܚܕ ܡܢܕܝ ܐܢܢܩܝܐ. ܐܝܬ ܗܘܐ ܠܗ ܐܢ ܩܕ ܐܝܟ ܕܐܡܪܢ ܐܝܡܢ ܕܫܩܝܠܐ ܠܗ ܡܫܬܐܠܢܘܬܐ ܕܡܕܪܫܬܐ ܕܢܨܝܒܝܢ، ܝܥܢܝ ܒܬ ܡܘܓܕ ܡܘܬܒܐ ܠܗ ܚܕܟܡܐ ܩܢܘܢ̈ܐ ܪܒܐ ܫܦܝܪ̈ܐ، ܝܥܢܝ ܚܕ ܡܢܕܝ ܐܦ ܐܕܝܘܡ ܒܠܟܐ ܕܐܕܝܘܡ ܓܘ جامعات عالمية ܐܢ قوانين ܠܐ ܝܢܐ ܦܝܫܐ ܡܘܬܒܐ. ܝܥܢܝ ܒܬ ܡܕܚ ܗܘܐ ܗܘܐ ܠܗ ܚܕ ܡܕܪܫܬܐ ܪܒܐ، ܪܒܐ ܟܫܝܪܬܐ، ܪܒܐ، ܪܒܐ ܥܬܝܪܬܐ ܘܪܒܐ ܡܪܐ ܕܝܘܠܦܢܐ ܘܪܒܐ ܐܢܫ̈ܐ ܡܠܦܢ̈ܐ ܘܡܗܝܪ̈ܐ ܩܝܡܐ ܝܢܐ ܓܘ ܕܝܗ. ܚܕ ܡܢܝܗܝ ܝܠܗ نظام الإقامة الكاملة، ܝܥܢܝ ܐܘ ܦܪܨܘܦܐ ܕܐܬܐ، ܐܘ ܝܠܘܦܐ ܕܐܬܐ ܩܪܐ ܓܘ جامعة ܓܪܓ ܦܝܫ ܬܡܐ. ܕܐܟܝ نظام ܕܐܗܐ ܕܐܕܝܘܡ ܓܪܓ ܠܐ ܦܠܛ ܡܢ ܬܡܐ. المجانية والعمل التعاوني. ܐܢܐ ܟܠܗ ܝܗܘܐ ܐܬܝܐ مجانا ܓܪܓ ܐܬܝ ܘܦܠܚܝ ܗܘܘ ܬܡܐ. وعمل التعاوني، ܐܝܡܢ ܕܝܗܘܐ ܡܕܪܫܬܐ ܝܕܥܚ ܟܠܗ ܐܢܫ̈ܐ ܐܟܪ̈ܐ ܝܗܘܘ، ܦܠܘܚܝ̈ܐ ܝܗܘܘ، ܠܐ ܝܗܘܐ ܕܐܟܝ ܐܕܝܘܡ، ܚܒܬ ܐܬܝ ܘܦܠܚܝ ܗܘܘ ܬܡܐ. ܐܘ ܡܢܕܝ ܕܝܠܗ ܕܙܪܘܥܬܐ، ܕܝܠܗ ܕܒܢܝܢܐ، ܕܝܠܗ ܫܘܠܐ، ܦܠܚܝ ܗܘܘ ܡܚܕܕܐ، ܩܕ ܐܘ ܡܢܕܝ ܕܦܝܫܝ ܗܘܘ ܡܙܒܢܝ ܗܘܘ ܠܗ، ܩܕ ܡܨܝ ܗܘܘ ܡܬܓܒܪܝ ܗܘܘ ܚܝܘܬܐ ܝܘܡܝܬܐ. التخصص الدقيق، ܟܠ طالب ܓܪܓ ܡܢ بداية ܕܝܗ ܩܪܐ ܗܘܐ ܗܠ ܝܘܠܦܢܐ، ܗܠ ܕܐܟܝ ܕܝܠܗ ܕܝܗ صف ܕܐܫܬܐ، ܐܝܬ ܗܘܐ ܠܗ ܚܕ مدرسة، ܚܕ class ܕܐܟܝ ܕܐܡܪܚ ܠܗ ثانوية. ܚܪܬܐ ܗܘ ܦܪܩܝ ܗܘܐ ܠܗ ܘܝܠܐ ܒܬ ܥܒܪܝ ܓܘ جامعة. ܓܪܓ ܩܪܝ ܗܘܐ ܡܙܡܘܪܐ ܕܕܘܝܕ، ܓܪܓ ܩܪܝ ܗܘܐ ܝܢ ܝܠܦܝ ܗܘܐ ܠܗ ܐܢܐ ܐܠܦ ܒܝܬ ܘܐܢܐ ܡܢܕܝܢ̈ܐ ܘܚܪܬܐ ܥܒܪܝ ܓܘ جامعة. الانضباط الأخلاقي. الانضباط الأخلاقي ܡܚܙܘܝܐ ܝܠܗ ܡܪܐ ܝܠܗ ܩܪܢ ܒܥܪܒܝ. تضمنت القوانين عقوبات صارمة لمن يخالف الآداب العامة أو من ينشغل بالتجارة أو الأمور الدنيوية أثناء فترة الدراسة، وكان هناك تأديب لكل الأخطاء مثل الزنا، التأمر، السرقة. ܝܥܢܝ ܐܢܐ ܝܗܘܐ ܚܕܟܡܐ قوانين ܕܡܘܬܒ ܠܗ ܡܪܝ ܢܪܣܝ ܓܘ ܡܕܪܫܬܐ ܕܢܨܝܒܝܢ، ܒܬ ܗܕܟ ܚܙܐ ܠܗܘܢ ܟܡܐ ܝܘܠܦܢܐ ܓܘܪܐ ܘܚܪܬܐ ܡܘܕܝ ܝܠܗ ܒܪܝܐ ܓܘ ܕܐܝܐ ܬܫܥܝܬܐ. ܐܚܟܝ ܐܟܐ ܒܣ ܐܢ ܣܡܚܐ ܠܝ ܪܒܝܬܐ، ܐܚܟܝ ܩܐ ܚܕ 2 دقيقة، 3 دقيقة، ܚܕ ܫܩܝܠܢ ܚܕ ܦܬܚܡܐ ܡܢ ܡܪܝ ܢܪܣܝ ܕܐܟܝ ܝܠܗ ܦܫܘܩܐ ܠܗ ܪܙܐ ܩܕܝܫܐ. ܚܕ ܡܢܝܗܝ ܡܚܙܘܝܐ ܝܠܗ، ܐܘ ܓܘ ܕܐܘ ܦܬܚܡܐ ܡܚܙܘܝܐ ܝܠܗ ܡܘܕܝ ܝܠܗ ܩܘܪܒܢܐ ܩܕܝܫܐ، ܝܥܢܝ الأسرار الإلهية. ܘܕܬܪܝ ܝܠܗ ܬܘܒܐ، ܘܐܚܢܝ ܕܐܟܝ ܕܐܬ ܩܘܪܒܢܐ ܩܕܝܫܐ ܕܐܢ ܫܩܠܚ ܠܗ ܓܪܓ ܕܐܟܝ ܫܩܠܚ ܠܗ، ܓܪܓ ܗܘܚ ܬܘܒܢ̈ܐ ܘܡܕܟܚ ܠܒܝܢܝ. ܘܕܬܠܬܐ ܝܠܗ ܡܐܡܪܐ ܒܘܬ ܪܘܚܐ ܕܩܘܕܫܐ، ܪܘܚܐ ܕܩܘܕܫܐ ܕܐܟܝ ܡܫܚܠܦܐ ܠܗ ܠܚܡܐ ܘܚܡܪܐ، ܕܐܟܝ ܡܫܚܠܦܐ ܠܗ ܠܕܡܐ ܘܦܓܪܐ ܕܡܪܢ. ܘܐܚܪܢܐ ܟܗܢܐ، ܟܗܢܐ ܡܘܕܝ ܝܠܗ دور ܕܝܗ؟ ܝܠܗ ܕܝܠܗ وسيط ܒܝܢ ܒܪܢܫܐ ܘܒܝܢ ܐܠܗܐ، ܕܐܟܝ ܡܩܕܫ ܠܗ ܩܘܪܒܢܐ ܩܕܝܫܐ. ܘܐܚܪܬܐ ܝܠܗ ܒܘܬ ܝܕܥܬܐ ܘܝܘܠܦܢܐ. ܓܪܓ ܐܚܢܝ ܝܕܥܚ ܡܦܪܡܚ ܠܗ ܩܘܪܒܢܐ ܩܕܝܫܐ ܕܡܨܚ ܫܩܠܚ ܠܗ. ܦܒܬ ܐܙܠܢ ܠܐܝܐ ܣܘܓܝܬܐ ܕܝܘܚ ܥܒܝܕ ܠܗ، ܐܢ ܝܗܒܝܬܘܢ ܠܝ مجال. ܐܟܐ ܒܣ ܩܪܢ ܒܥܪܒܝ، ܐܢܐ ܥܒܝܕ ܠܗ ܒܣܘܪܬ ܘܗܢܐ ܒܥܪܒܝ، ܐܟܐ ܚܛܘܬ ܕܝܗ ܠܐ ܝܠܗ ܦܠܛܐ، ܝܥܢܝ ܦܚܠܝܬܘܢ ܠܝ، ܠܐ ܒܝܢ ܫܘ ܝܕܥ ܣܘܪܝܢܝ ܓܘ ܕܝܗ. ܦܐܟܐ ܩܪܢ ܒܥܪܒܝ، ܚܙܝ ܟܡܐ ܝܠܗ ܕܐܟܝ ܝܠܗ ܦܫܘܩܐ ܡܪܝ ܢܪܣܝ، ܟܡܐ ܓܢܒܪܘܬܐ، ܟܡܐ ܗܝܡܢܘܬܐ، ܟܡܐ ܝܘܠܦܢܐ ܗܘܐ ܠܗ. في كل حركة يا رب ليكن لنا عون، وفي كل خدمة مقدسة ليحل الروح. الروح نار نازلة من السماء تقدس القربان ولا تفسد الطبيعة. الكاهن يقف بين الله والإنسان، هو لسان الكنيسة ورسول الجميع. مذبح الأرض هو سر السماء، وفيه يشترك العلويون والسفليون. نقاوة القلب هي بخور المقبول، وليست كثرة الذبائح غير النقية. تعالوا وانظر السر الذي يتم على المذبح، حيث السماء والأرض قائمتان في شركة واحدة. ܝܥܢܝ ܐܟܐ ܦܚܠܝܬܘܢ ܠܝ، ܐܢܐ ܥܒܕ ܟܬܝܪ ܠܗ ܒܣܘܪܬ، ܝܥܢܝ ܒܣܘܪܬ ܓܘ ܡܓܕ ܝܠܗ ܚܕ شعر ܪܒܐ موزون، ܪܒܐ ܛܝܡܢܐ، ܪܒܐ ܒܣܝܡܐ، ܘترجمة ܕܝܗ ܒܥܪܒܝ. ܝܥܢܝ حروف ܠܐ ܝܠܗ ܦܠܛܐ، ܠܐ ܒܝܕܥܝܐ ܒܩܪܝܐ ܝܠܗ، ܒܣ ܕܐܟܝ ܓܪܫܘܠܝ ܠܐ ܝܠܗ ܦܠܛܐ، ܐܢܐ ܒܓܢܝ ܡܘܕܝ ܦܠܛܐ. ܦܚܠܝܬܘܢ ܠܝ، ܒܣ ܬܡܡ. ܘܗܠ ܐܟܐ ܒܡܛܝܐ ܚܘܬܡܐ ܕܚܠܩܬܢ، ܩܒܠܘܢ ܟܠ ܚܘܒܢ.